ତମେ ଯଦି ରାଧା ବାହାରିଛ, ସତେ ଯଦି ରାଧା ଅଭିନୟ କରୁଛ, ଆମର ତ ବାଦ ବିବାଦ ବହୁତ ଥିଲା ଯେ ରାଧା ଦିନେ ଉଚକି ହେଇଥିଲେ। କେନ୍ କାରଣ ଲାଗି ରାଧା ଉଚକି ହେଇଥିଲେ? ଆଗୋ ଏହି କଥା ବୁଝାଇବ ମୋର ଧନ, ଶୁଣିବେ ପଣ୍ଡିତ। ତବ ଶ୍ରୀମୁଖରୁ ଶୁଣି ମୋର ଥୟ ହେଉଛି ଚିତ୍ତ। ରାଧା ଦିନେ ଉଚକି ହେଇଥିଲେ, କେନ୍ କାରଣରୁ ରାଧା ଉଚକି ହେଇଥିଲେ, ଏ କଥା ଯଦି କହେବ ମୋର ଧନ, ଆର୍ ହେ ବରଗଡ଼ରୁ ଯାଇକରି ଫିରି ଆଇଲେ ମୋର ସୁନା। ଇ ପିଲାକେ ଗାଁ ଲୋକେ ଏନ୍ତା କରୁଛନ୍। ଇ ଏତେ ଏତେ ଆସୁଛେ ଆର୍ ଯେନ୍ତା କରୁଛେ, କାଁ କଥାରେ ପଚରୁଛନ୍, ରାଧା କାଁ ହେଲା ଦିନେ ଉଚକି ହେଇଥିଲା। ଏ ସୁନା, କାଁ ବୋଲୁଛ ତୋର ପିଲା ଆଜି? କାଁ ହେଲା ଉଚକି ହେବା କହିଦିଅ। ନା ନି କହେବ। ସମସ୍ତଙ୍କର ଗୁରୁଟାକେ ଚରଣ। ହଏ। ଯେନ୍ ଗୁରୁ ଯେନ୍ ହିସାବେ ଲେଖବା, ସେହିପରି ଆମକେ ଯିବାକେ ପଡ଼ବା। ଆମେ ନାଇଁ ଜାନି। ଆଏ ଗୋ ହାଏ ଗୋ ସଜନୀ, ମୋର ଦିଲ କି ରାନୀ, ହେ ମୋର ଦିଲ ଚୁରେଇ ନେଲା ରେ। ନୂଆ ଢୁଲିଆ ରେ। ହେଲି ନ ମୁଇଁ ଦିବାନା, ହେ ମତେ ଲାଗୁଅଛେ ବନା ବନା ରେ। ଏ ମତେ ଲାଗୁଅଛେ ବନା ବନା ରେ। ହେଲି ନ ମୁଇଁ ଦିବାନା। ରାଧେ ଶ୍ୟାମ। ହାୟ ତୋର ନୈନା ମାଇ କଲା ରେ। ଦିଲ ମୋର ବେହକି ବେହକି ଗଲା। ହାୟ ତୋର ଗଜରା ମାଇ କଲା ରେ। ଦିଲ ମୋର ବେହକି ବେହକି ଗଲା। ଆରେ ସଜନୀ ଦିଲ କି ରାନୀ, ଆରେ ସଜନୀ ଦିଲ କି ରାନୀ, ଦିଲ ଚୁରେଇ ନେଲା ରେ। ହୋ! ଏ ଭାଇ, ଖାଲି ଗୁଟେ ଖାଲି ବଲିଆକୁ ପଡବା, ଆମର ନି ପଡେ। ଆମେ ଯିବାର ଅଛେ ସୁନ୍ଦରଗଡ଼। ସଖା, ହେଲି ନ ମୁଇଁ ଦିବାନା, ମତେ ଲାଗୁଅଛେ ବନା ବନା ରେ। ହେଲି ନ ମୁଇଁ ଦିବାନା, ହେଲି ନ ମୁଇଁ ଦିବାନା। ଏ ମା ଗୋ। ରାଧା କେନ ଉଚକି ଥିଲେ କହିଦିଅ ଗୋ ମୋର ଧନ। ଯେଟା କହିଲେ ତୁମର ଘରେ ଯିବ କେ ବାବୁ? ଆଗୋ ବୋଲନ୍ତି ଶ୍ରୀମତୀ ଶୁଣ ଗୋ ମୋର କହିବା କଥା, ଯାହା ପଚାରିଲ ବାବୁ ଗୋ ଗେହ୍ଲା ଶୁଣ ସେ କଥା। ଆଗୋ ଏକ ଦିନେ ରାଧା କୃଷ୍ଣ ଗୋ ପଳଙ୍କେ ଥିଲେ ଶୋଇ, ଗଗନରୁ ଚନ୍ଦ୍ରସେନା ଗୋ ଦୁହେଁ ମିଳିଲେ ଯାଇ। ବଲିଆ ଗୁଟେ ଲଗାଲୁ ଯିବୁ। ବୋଲେ ଆଉ ଲଗାଲୁ। ଆଗୋ ରାଧା ରାଧା ବୋଲି ଚନ୍ଦ୍ର ଗୋ ସେଣା ଯେ ଡାକ ଦେଲେ, ତାଙ୍କର ଡାକକେ କର୍ଣ୍ଣରେ ରାଧା ନାଇଁ ଶୁଣିଲେ। ଚିହ୍ନାଲ ନନି, ଯେତେବେଲେ ଏନ୍ତା କୋକରା ଡାକ ଦେଲେ, ଯେତେବେଲେ ଚନ୍ଦ୍ରସେନା ଆସିକରି, ହଁ। ଯେତେବେଲେ ରାଧା ରାଧା ବୋଲିକି ଡାକ ଦେଲେ, ମୁଇଁ ତାକର୍ ଡାକକେ ନାଇଁ ଶୁନଲି। ଯେ ସେ ସମୟ ଚନ୍ଦ୍ରସେନା କାଁ ବୋଇଲେ? ଆଗୋ ବିଟପି ବୋଲିଣ ଚନ୍ଦ୍ର ଗୋ ସେଣା ଯେ ଗାଲି ଦେଲେ, ପିଣ୍ଡରୁ ପ୍ରାଣ ନ ରଖିବି ରାଧା ମନେ ଭାବିଲେ। ଚିହ୍ନାଲ ନନି। ଏ ନନି, ଯେତେବେଲେ ଚନ୍ଦ୍ରସେନା ମତେ ବିଟପି ବୋଇଲେ, ସେ ଜାଗାଥି ମୁଇଁ କାଁ କରିଥିଲି? ମୋର୍ ଜୀବନକେ ନାଇଁ ରଖେ ବୋଇଲି। ଆର୍ ସେ ଜାଗାଥି ରାଧା କାଣା କରିଥିଲେ? ଆଗୋ ସେହି ଚାଲ ଘରେ ଯାଇଣ ରାଧା ଠିଆ ଯେ ହେଲେ, ଶାଢ଼ୀର କାନିକୁ ଚିରିଣ ରାଧା ଉଚୁକି ହେଲେ। ସେ ସମୟଥି ରାଧା କାଣା କରିଥିଲେ? ତାକର ଶାଢ଼ୀ କାନିକେ ଚିରି କରି ଦିନେ ରାଧା ଉଚକି ହେଉଥିଲେ। କେତେ ଲୋକ ଦେଖିଥିଲେ, କେନ୍ତା ପତ୍ର ଦେଖିଥିଲେ? ଆଗୋ ପାଞ୍ଚ ସାତ ଜଣ ଆସିଣ ତାକୁ କଲେ ଉଦ୍ଧାର। ହରିବଂଶ ତୃତୀୟ ଖଣ୍ଡରେ ଏହା ଅଛି ପ୍ରମାଣ। ହରିବଂଶ ତୃତୀୟ ଖଣ୍ଡ 75 ପୃଷ୍ଠାଥି ପ୍ରମାଣ ଅଛେ ଯେ କୃଷ୍ଣ ଲାଗି ଏକା ଦିନେ ରାଧା ଉଚକି ହେଉଥିଲେ। ଆଚ୍ଛା, ଆଚ୍ଛା। ଏ ମା, ଶୁଣି ରାଧିକା ହୋଇଲେ